ཡ་ཇུ། ག་རི་བཞི་ནང་མི་ནིཊ་57། འོ་ཡིན་ནོག་ལེ་ཞག་དུམ། ཧེ་ཅི་ལོ། སྤལ་ཟེར་ག་ནོ་མོ་ལེ་མོལ་འདུག་པ། ཞག་དུམ་ཤད་ན་སྤུ་པུ་ར། ཁྲིག་ཅང་ད་ཤད་རྒྱུ་ཡོང་མི་རུག་པ་ལེ་ཤད་ཅེས་པེ་ཡོང་མི་རུག་ཁོང་ས། པ་ནི་ཀ་རི་ཀ་ར་ཤོར་འདུག་ཟེར། ཧ་ལེ། ཡ་ཇུ་དེ་ནས་དེ་རིང་ད་ང་དང་ཆོས་ཟིག་མང་རིག་སི་ལིན་སམ། སོང་པ་སང་། ཆོས་ཀུན་ཅིག་ཕིང་ས་དེ་ནས་ད་ངས་ཆོས་ཀ་གོ་ལོ། འོ་ལེ་སྒོ་མང་སྒྲོལ་མ་ཉི་ཤུ་རྩ་གཅིག་དེ་ནས་བཟང་སྤྱོད། དེ་ནས་རྒྱལ་བ་བྱམས་པའི་སྨོན་ལམ་མ་ན། དེ་བོ་ཡིན་ཏེ་ཡོད། དེ་ནས་དེ་རིང་ང་དང་མེ་ཌི་ཊེ་ཤན་ནི་སེ་ཤན་གསུམ་བྱོན་ཡ་རེ། དུས་རྒྱུན་ང་དང་གཉིས་བྱོན་མེད་ད། དེ་རིང་སེ་ཤན་གསུམ་བྱོན། དེ་ནས་ཨི་ཟུག་ཞུན་པ་ལེ་ཅི་ལོ། ཞུ་ཅེས་ཤིག་ག། དག་ས་ཁོང་གཉིས་ཀ་ཨོ་སི་ཀར་ད་ཅི་ཨེ་ཌོབ་ཅོས་ཏེ་ནོག་ཟེར་ན་འགྲིག་ག་ནོག་ཡ་ལེ། ད་ཁོ་ཨི་ཟུག་ཕངས་སུ་བོར་མཁན་ཅིག་མན་པིན། ཁོ་ཁོ་རང་ཨོ་སི་ཀར་ཨ་བ་སྐལ་བཟང་ཟེར་མཁན་ནི་ཁྱི་མ་རྒྱལ་ལ་ཡོད་པིན། དེ་ནས་ཁོའི་ཅི་དེ་ཅན། འོ་དེ་ནས་ཁོ་ཁྱི་ཕྲུག་སྐྱེས་སེ་སྟིང་ནས་ཅི་དེ་ཅན་ད། དེ་ནས་ང་ཅིག་བཏང་ཟེར་ལེ། ཨོ་སི་ཀར་ཨ་བ་ཨ་བ་ལེ་སི་ཨོ་སི་ཀར་ཨ་བའི་མ་ལིག་པོས། དེ་ང་ཞིག་ཧེ་མིས་མགོན་པོའི་རྒན་ལེ། རྟོགས་པ་རྒན། རྟོགས་པ་ང་དང་རྒན་མགོན་པོ་ཡིན་ནོག། དེ་ནས་ཁོ་ང་བཏང་སྟེ་ཟེར་ན་དེ་ཁྱི་མ་རྒྱལ་ལ་པིན་ལེ། དེ་ངའི་ཨོ་སི་ཀར་ནས་དེ་སྟིང་ནས་བཟང་པོ་ཡང་ཁོ་ཁོའི་བཟང་པོའི་ཨ་མ། བཟང་པོའི་ཀ་ཟིན་པོ་ང་ཟངས་དཀར་ཐུག་ལེ། བཟང་པོའི་ཀ་ཟིན་ཡིན་ན་ཨ་ཞང་ནི་ཅིག་ཡིན་ཏིག་ཏུ་ང་ཟངས་དཀར་ཐུག། དེ་ན་བཟང་ལེ་ཁ་རེ་ཡོག་པ་ལེ། ང་ཟངས་དཀར་ཆ་ས་ན་ནིང་ལོ། ཇུན་ནི་ཏ་རིག་1་ནས་ཏ་རིག་10་ཚག་པ་ང་ཏ་རུང་ཡིན་ཐུ་ར། དེ་ནས་ཟངས་དཀར་དེ་ནས་བཟང་ལེ་ཡོག་པའི་ཀ་ང་ཐུག། དེ་ཟ་ནི་ངས་མ་ཁོ་ལྡེ་མོ་ཚོར། བཟང་པོའི་ཟུག་ཀ་ཟིན་པོ་ལེ། དེ་ནས་ངས་དྲིས་པིན། དེ་ནས་དེ་ཀ་དག་ས་ངའི་མེམ་བར་ནོ་ནི་ཞིག་ཡོད་པ་ཟངས་དཀར་པ། དེ་ནས་ཁོ་ངས་ཟུག་ཁོའི་ཁྱི་བོ་དེ་བོ་ཉན་ཆ་ནོག། དེ་ནས་ཡང་ཁྱི་ཕྲུག་སྐྱེས་ན་དེ་ནས་ང་ཅིག་བཏང་ཟེར་ལག་པ་ཡ་ལེ། དེ་ནས་ངས་ཁྱི་ཕྲུག་སྐྱེས་ཅན་ནི་གཅིག་པོ་ངས་ཁོ་ང་བཏང་ས་བཀའ་དྲིན་ཆེན་མོ་ཡིན། ཡིན་ནའང་ད་ཡོད་ཅི་ཞུ་ཅན། དེ་མན་པ་དག་ས་ལ་དྭགས་ལ་བདག་པོ་མེད་མཁན་ནི་ཁྱི་མང་པོ་ཡོད་དེ་ནོག་པ་ལེ། དེ་ནས་ཁྱི་ནད་པ་ནང་ཁྱི་སྐྱོ་མོ་ཀུན་ད། དེ་ནས་རྩ་བའི་བླ་མ་རྒྱལ་དབང་འབྲུག་པའི་འོ་ཐུགས་རྗེ་བཀའ་དྲིན་ནི་བཞག་སྟེ་སྦྱིན་བདག་ཀུན་ནི་ཐུགས་རྗེ་བཀའ་དྲིན་ནི་བཞག་སྟེ་དག་ས་ནང་ཟེར་མཁན་ནི་ཡུལ་པའི་ཀ་རན་བིར་པུར་ནས་དེ་ནས་ནང་ཟེར་མཁན་ནི་ཡུལ་པའི་ཀ་དེ་ནས་ཡོག་པའི་ཀ་རེས་ཀིའུ་ཆེན་མོ་ཞིག་ལིབ་ཊུ་རེས་ཀིའུ་ཟེར་ཏེ་ནང་རྩ་བའི་བླ་མ་རྒྱལ་དབང་འབྲུག་པ་རིན་པོ་ཆེ་སེ་བཙུགས་ག་ཟ་དེ་ནོག། དེ་ནས་དེ་ཀ་ཕྱག་ལས་མཛད་མཁན་ང་དང་དེ་ནས་ཀ་ལེ་ཡ་ཅེ་ལེ་ཁ་ཤིག་བཞུགས་སེ་རྒྱ་དེ་ཀ་དེ་ནས་ཁྱི་མ་ཟུག་སྐྱོ་མོ་ཀུན་ནད་པ་དེ་ནས་ཁྱི་མང་སུ་གྱོང་པོ་འོ་དེ་ཀུན་ཨ་ཀ་ཧྲལ་ལ་མཛད་དེ་ནོག་པ་ནི་ད་ཁྱི་ཚང་མ་ཧྲལ་ན་མ་ནི་དཀགས་པོ་ཡོད་དེ་འདུག་མོ་ན་རག་ཡ་ལེ། སོང་པ་སང་གལ་ཏེ་ཉེ་རང་ཀུན་ནང་ཁྱི་ཟེར་མཁན་པོ་མེད་ཁ་མེད་ཨི་ཙོགས་ཤིག་ཅི་ཞུ་ཅན་ཁོ་རང་དཀར་པོ་དེ་ཟུག་ཅིག་ཅང་དགོས་ཤེས་མེད་ཀྱག་ཧ་ལེ། ཁྱི་ཟེར་མཁན་པོ་ཁོ་ཀ་ཟུག་ཞིག་ཡིན་ནའང་སྡིག་པ་རིག་སེམས་ཅན་ཅིག་ཡིན་ནོག། དེ་ནང་ན་ཁྱི་ཟེར་མཁན་པོ་མི་མཉམ་པོ་འབྲེལ་བ་མ་ཆེན་མོ་ཡོད་དེ་ནོག་ལེ། སྔན་མ་སྔན་མ་དེ་ནས་ཁྱིའི་ལོ་རྒྱུས་པོ་ཁྱེར་ཏེ་ནང་ངེ་ཚིག་སིལ་པིན་པ་ལེ། སྔན་མ་དེ་ནས་ཤང་ཀུ་ཀུན་ལེ། ཤང་ཀུ་ཀུན་རི་དྭགས་བཏང་ཅེས་ལ་མ་དྲག་པོ་ནོག་པ་ལེ། དྲི་མ་སྣོམ་ཅེས་ནང་རི་དྭགས་བཏང་ཅེས་ལ། དེ་ནས་ཤང་ཀུའི་ཕྲུ་གུ་ཀུན་མི་ཀུན་ནས་ཧྲལ་ཏེ་ཧྲལ་ཏེ་ཧྲལ་ཏེ་ཁྱི་ཟེར་མཁན་པོ་ཤང་ཀུའི་རིགས་པ་ནོག་པ་ལེ། ཡིན་ཅེས་ཁོ་ཤང་ཀུ་ང་དང་ཨི་ཟུག་ཅོས་ཏེ་ནོག་ལེ། ཁང་པའི་ནང་ཁུ་ག་བོར་ཏེ་ནང་དེ་ཤང་ཀུ་ཁོ་ཨི་ཟུག་ཅི་ཟེར་ཅན་ད་ཤང་ཀུའི་རིགས་པ་ཙོགས་ཤིག་ནོག་ལེ། སོང་པ་སང་ཁྱི་ཀ་ཟུག་དེ་ནས་དེ་ད་མི་རབས་མི་རབས་ལ་ཁྱི་ཟེར་མཁན་པོ་དེ་ནས་མི་མཉམ་པོ་འདུག་པ་སང་མི་མཉམ་པོ་མ་འབྲེལ་བ་ཆེན་མོ་ཧ་ལེ། ཡིན་ཅེས་ད་ང་དང་མི་ནང་སེམས་ཅན་ཀ་བོ་ཙོགས་སུ་ཀྱག་ཟེར་ན་བན་དར་པོ་མ་ཙོགས་སུ་ནོག་པ་ལེ། ཡིན་ན་བན་དར་པོ་ཁོ་ཇང་གལ་ལ་ནས་འདུག་པ་སང་ང་དང་མཉམ་པོ་དེམ་ཞིག་འབྲེལ་བ་མེད་པ་སང་དེམ་ཞིག་ང་དང་མཐུན་མ་མཐུན་ན་འཆམ་མ་འཆམ་མ་ན་ཁྱི་ཟེར་མཁན་པོ་ང་དང་མི་རབས་མི་རབས་ང་དང་མཉམ་པོ་འགྲུལ་ཏེ་རི་དྭགས་བཏང་ཅེས་ན་དེ་ཚང་མ་ངར་མི་མི་ཀུན་ནས་དེ་ནས་ཨི་ཟུག་ཅོས་པ་སང་ཁྱི་ནང་མི་ཟེར་འབྲེལ་བ་མ་ཤུགས་ཆེན་མོ་ཀྱག་ཡ་ལེ། ཡིན་ད་ཡིན་ཅེས་སེམས་ཅན་གཞན་མ་ཀུན་ན་སྙིང་རྗེ་མོ་དེ་ཡིན་ནོག་དེ། ཡིན་ནའང་ཁྱི་ཟེར་མཁན་པོ་མིའི་གྲོགས་ཤེས་དགོས་དོན་ཆེན་མོ་ཀྱག་ལེ། དེ་ནས་ཡི་དག་ས་ཉེ་རང་ཀ་ར་བཞུགས་སེ་ཡོད་ནའང་ལེ་ཁོ་ར་ཡིན་འགྲོ་ཅོག་ལམ་སར་ཡིན་འགྲོ་དེ་ནས་ཤ་མ་ཡིན་འགྲོ་ཀ་ར་བཞུགས་སེ་ཡོད་ནའང་དེ་ནས་པར་པར་ཡང་ཁྱི་ཕི་ལོག་ག་སྡིག་པ་རིག་ཡོད་ན་དེ་ཀུན་ཉེ་རང་ཀུན་ནས་ངས་ཞུ་བ་ཡིན་ཉན་ན་ནི་ཙ་པིག་ཧྲལ་ལ་ཟེར་དེ་ལེ། ཁང་པའི་ནང་ཁོ་བོར་མ་ཉན་ནའང་འོར་ཚེ་ཧོར་སེ་ཁ་གྲངས་བོར་ཅེས་ཤིག། དེ་ནས་ཞག་དུན་དེ་ཁོང་ངོ་ན་ཁར་ཇི་ཉུང་ཅིག་ལུག་ཅེས་ཤིག་ཧ་ལེ། གྱང་སྐོར་ཞིག་ད་ལ་དྭགས་པ་མང་པོ་ཞིག་ཡོད་དེ་ནོག། གྱང་སྐོར་ཞིག་ཡོད་དེ་ནོག། དེ་ནས་གྱང་སྐོར་པ་ནང་ཁོ་བོར་ད་ན་ཁོས་ཅེས་ཅང་ཅོ་མ་ནོག་ལེ། སྡིག་པ་རིག་རྐུན་མ་རིག་ཡོང་ན་ཁོས་རྐུན་མ་མུ་ག་ནོག། དེ་ནས་ཁོ་ཁབ་ཅིག་བཏང་དགོས་ཤེས་སེ་ནོག། ཙ་པིག་ཙ་པིག་ཡ་ལེ། པར་པར་རེ་ཅིག་ཁོ་སྟབས་ཐོག་ཙིག་ཙིག་ཅོ་དགོས་ཤེས་སེ་ནོག་མ་ནེ། དེ་ནས་མ་མང་པོ་མེན་ཊེ་ནེནས་མེད་ཀྱག་ལེ། སོ་སོའི་ཁང་ཁར་ཇི་ལག་མ་ཟ་མཁན་ཅིག་བཏང་ས་ན་འགྲིག་ནོག་པ་ལེ། དག་ས་ཡོ་སྐ་ན་བཟང་པོ་གཉིས་ཀའང་ཤ་བོ་མ་ནེ་མ་བཏང་ལེ། ང་རང་ཤ་མ་ཟོས་པ་སང་དག་ས་དགོན་པ་ དགོན་པའི་ཅོས་སེ་ད་དག་ས་ངས་ས་ཀྱད་པའི་རྣལ་འབྱོར་གླིང་དགོན་པའི་དེ་ཁ་ཏང་མ་ནེ་དེ་རིང་ཚག་པ་ཤ་མ་ནེ་མ་སྐོལ་ལ་ཡིན། ང་རང་ཤ་མ་ཟོས། དེ་ནེ་ནོ་མོ་ལེ་གུན་ནང་ཤ་དོན་ན་མ་ནོག། ཨ་མ་ལེའང་ཤ་དོན་ན་མ་ནོག། དེ་ནེ་ཁྱི་གཉིས་ཀའང་ཤ་མ་བཏང་བོར་པིན་ཡ་ལེ། དེ་ནེ་ཅང་ཆ་མི་རུག་ལེ། དེ་ནེ་ཁོང་གུན་ན་པྲོ་ཊིན་ནི་ཕི་ཡ་ད་ང་རང་ཚེ་ཁར་ཇི་སྐོར་ལ་ཚེ་རྒྱུས་སོད་པ་སང་པྲོ་ཊིན་ནི་ཕི་ཡ་ནིའུ་ཊི་རི་ཟེར་ར་ཙོགས་ལ་དེ་ནེ་ཐུལ་ཟེར་ར་ཙོགས་ལ་དེ་ནེ་པ་ནིར་ཟེར་ར་ཙོགས་ལ་ཙ་པིག་ཙ་པིག་བཏང་སྟེ་ཡ་ལེ། དེ་ཡོང་མ་ནེ་དམིགས་བསལ་ཡང་དེ་ཁྱིའི་ཁར་ཇི་དམིགས་བསལ་ཁྱོང་དགོས་ཤེས་མེད་ཀྱག། དེ་ནེ་ང་ད་ཧྲང་ཁྱི་ཞིག་ཧྲལ་ནང་ཉེ་རང་གུན་ན་གལ་ཏེ་ཧྲལ་ཉན་ཅོས་ད་མ་དགེ་བ་ཡིན་ནོག། དེ་ཕི་ཡ་ཁྱི་སྡིག་པ་རིག་ཡོད་ན་དེ་གུན་ཅིག་ཉེ་རང་གུན་ནི་ཧྲལ་ཉན་ན་ཧྲལ་ལ་མཛད་ཟེར་ཏེ་ངས་ཞུ་བ་ཅོས་ཏེ་ཡིན། ངས་ཞུ་ད། དེ་ནེ་ཟུག་བསམ་ཡ་རེད་ད་ཅིག་གི་ཀ་སྟིང་མ་མན་ཌེ་ལེ། མན་ཌེ་ཉན་ན་མན་ཌེ་ཚག་པ་ང་གལ་ཏེ་ཅིག་ཟུག་གྲ་སྒྲིག་ཆ་ན་ངས་སྤྱོད་འཇུག་གི་ཟུག་སྤྱོད་འཇུག་བོ་དྷི་ཙ་ར་ཡ་བ་ཏ་ར་སྤྱོད་འཇུག་གི་བཟོད་པའི་ལེའུ་ཅིག་དེ་ཀ་ནེ་ཙ་པིག་ཙ་པིག་ངས་ཁྲིད་ཡིན་བསམ་ཡ་ལེ། ཉན་ན་ནི་ངས་བཟོད་པའི་ལེའུ་ཆ་ཚང་ངས་ཁྲིད་ཡིན་བསམ། ད་སྤྱོད་འཇུག་གི་དེ་ཞག་ངས་མང་པོ་ཞུས་ཏེ་ནོག། སྤྱོད་འཇུག་ཟེར་མཁན་པོ་མ་ཆོས་ཟབ་མོ་ཞིག་དེ་ནེ་རྒྱལ་སྲས་ཆེན་པོ་ཞི་བ་ལྷ་ཟེར་མཁན་པོའི་ནཱ་ལེནྡྲ་པཎྜི་ཏ་ཆེན་མོ་ཞིག་གིས་དེ་ནེ་དུས་རབས་ད་མིན་དུས་རབས་12པ་ཡིན་ན་ཅིག་གི་ནི་དེ་ད་རྒྱ་ལ་ཡིད་དུ་མི་རག་12 century ན་ཅིག་དེ་ནེ་ཁོང་མ་མཁས་པ་ཆེན་མོ་ནོག་ལེ། དེ་ནེ་ཁོང་ངི་རྩོམ་མེ་ཟེར་ད་ནི་དེ་ཆོས་པོ་ཁྱེར་ཏེ་ནང་མི་སུ་ཅིག་གིས་ཆོས་པོ་སིལ་ན་འགྲིག་ག་ནོག། ཕན་ཐོགས་མ་ཆེན་མོ་ཀྱག། དེ་ནེ་དེ་ཆོས་པོ་ཁྱེར་ཏེ་ནང་ཆོས་ལུགས་སུ་ཡིན་ནང་འབྲུག་པ་ཡིན་འགྲོ་དགེ་ལུགས་པ་ཡིན་འགྲོ་འབྲི་གུང་ཡིན་འགྲོ་ས་སྐྱ་ཡིན་འགྲོ་སུ་ཅིག་ཡང་ཡ་ཕེས་མེད་པ་ཚང་མས་སིལ་ལ་ནོག་ལེ། ཧ་གོ། དེ་ང་ཞ་དེ་ནེ་ཆུན་ཟེར་ནེ་པུ་ར་མེ་མོ་རའིཛ་ཅོ་ཅན་ལེ། པུ་ར་ཡིད་དུ་ཅོ་ཅན་ལེ། དེ་ན་དེ་ནེ་ཤོ་ལོ་ཀ་1000ཡོད་ཀྱག་ལེ། ཤོ་ལོ་ཀ་1000ཟེར་ན། དཔེ་བཞག་ན་ད་ས་སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་མཁན་ནི་ལན་བཞི་བ་ཤོ་ལོ་ཀ་1ཟེར་ནོག་ལེ། སི་ཊན་ཛ་1། དེ་ནེ་ཤོ་ལོ་ཀ་1000ཅན་ནི་ལེའུ་10ལེ། 10 chapters། དེ་དཔེ་ཆ་བ་སྤྱོད་འཇུག་ཟེར་ནོག་ལེ། བོ་དྷི་ཙ་ར་ཡ་བ་ཏ་ར་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཟེར་མཁན་ནི་སྤྱོད་འཇུག་ཟེར་མཁན་ངས་དུས་རྒྱུན་ཞུ་འདོད་མི་ར། སྤྱོད་འཇུག་སིལ་དགོས་ས་ནོག། དེ་ནེ་སྤྱོད་འཇུག་གི་ཊྲན་སི་ལེ་ཤན་མང་པོ་ཡོད་ཀྱག་སྟེ། དེ་ནེ་དག་ས་ཨིང་ལིཤ་ཊྲན་སི་ལེ་ཤན་རྒྱལ་ལའོ་Nectar of Manjushri Speech ཟེར་མཁན་པོ་མ་རྒྱལ་ལ་ནོག། དེ་བོ་ཉེ་རང་ངོ་ནེ་ནེ་ཊི་ཀ་ཙལ་ལ་ཟད་མ་ནེ་ཡང་ཡི་ག་དག་ས་ངས་ཨབ་ལོཌ་ཅོ་ན་ཡང་ཁོ་པའི་རེ་སི་སོང་སྟེ་ཡང་ངས་དེ་ཅོ་མི་དེ་ལེ། ཡ་དག་ས་ལོག་ཌའུན་ནེ་བཞག་སྟེ་ཀི་ཏབ་པོ་ཉོ་མ་ཉན་ན་ནོག་སྟེ། དེ་མ་ད་ལྡི་ལི་ཨེམ་ཊི་ཝིན་ཊི་གུན་ན་ཐོབ་འདུག་ལེ་ཀི་ཏབ་པོ། Nectar of Manjushri Speech། གལ་ཏེ་ཉེ་རང་ངོ་ན་ཨིང་ལིཤ་དགོས་ས་ན། དེ་ནེ་བོད་ཡིག་དགོས་ས་ན་མཁན་པོ་ཀུན་དཔལ། ཀུན་དཔལ། མཁན་པོ་ཀུན་དཔལ་ལེ། དེ་ནེ་མཛད་མཁན་ནི་སྤྱོད་འཇུག་གི་འགྲེལ་བ་ཞུ་ན་དེ་ནེ་ཁོ་ཚང་མ་ཧ་གོ་ནོག་ལེ། དེ་ནེ་དེ་བོ་གཟིགས། དེ་ནེ་དེ་ནང་ནེ་བཟོད་པའི་ལེའུ་ལེ། ད་Chapter on Patience སོང་ང་། ད་ལེའུ་རིང་ཤོས་ཙོགས་ཤིག་ཡིན་ནོག། རིང་མོའི་གྲུབ་པ་ཙོགས་ཤིག་ཡིན་ནོག། དེ་ལེའུ་དེ་ནེ་དེ་ཀ་ནེ་ད་ཉན་ན་ནི་ཚང་མ་ཁྲིད་དེ་མ་ཉན་ན་ནི་དེ་ནེ་ཁག་ཆེ་ཆེ་ངས་ཁྲིད་དེ་ཉན་ལེ། དེ་ནང་ཁོ་ག་སི་ཊན་ཛ་མ་བཟུང་ང་ད་སེམས་མ་ཕོག་ཅེས་བཟོད་པ་ག་ཟུག་འོང་དགོས་ཤེས་ཡིན་མ་ན། ཧྲོ་ཟེར་མཁན་པོ་དང་དེ་རེ་མང་པོ་ཞིག་གིས་དེ་ནེ་ངས་དེ་ཞག་ཉེ་རང་ངོ་ནེ་ངན་མི་ཊི་ཀ་ནེ་ཨོ་སྐར་རང་སོང་སོང་ཕི་ལ་སོང་། ཁོང་སྐད་ཡི་གེ་ཡོང་སེ། ཡི་གེ་ཡ། ཡ། ཁོང་སྐད་ཡི་གེ་ལེབ་དེ་ལེ། གཟིགས་སང་ག་རེ། དེ་ཁེ་མི་ལ། Wait, wait. ཝེ། སུ་ཡོང་ལེ་ག་རེ་ཡིན་སྐ། སུ་ཡོང་ལོ། ངས་ཌིས་ཊརབ་ཅོས་ལོ། ཧ། ངས་ཌིས་ཊརབ་ཅོས་ལོ། ངས་སྐ་ངས་ཆ་ཁ་ཏང་ནི་ཡ། ད་ཁོང་ཙ་ཁན་ཅོས་ཏེ་ནོག་ལེ། ཨིན་འདི་ག་རིག། ཨ་འོ་ཆེན་མོ་བོའི་ཅི་ཅོ་ན་པུ་ར་ཆུན་པོའི་ཅོ་ནོག་ལེ། ངས་སྐ་བིའུས་ལྟ་སེ་གཟིགས་སང་། ང་ད་ཆུ་ཤུ་དེ་ཡུལ་ལ་ཅི་ཆ་རུག་ལྟ་སེ་ནོག་ལེ། ཨོ་ཀོ་རོ་ན་བྷ་ར་སི་ཙམ་ཞིག་མི་གུན་ན་ནགས་ལྟ་འདུག་ལྟ། ཧ་ལོ་ཨོ་སྐར། ཨོ་སྐར། ཡིན་ཡིན་ཨི་ཁ་སོང་ཡ། ཨོ་སྐར་ཡ། ཝེ་ད་ངས་པེན་སིལ་བོར་རེ་ཇུ། ཁྱོད་རང་དེ་ཞག་ངས་པེན་སིལ་བོར་རེ་ཟོས་ཏོག། ཝེ། ཁྱོད་རང་སྤ། ཨོ་སྐར་ཡ། ཡ་ཡ། ད་ཕི་ལ་སོང་ཕི་ལ་སོང་། ཨ་ཅེ་སོང་། སོང་ཕི་ལ་སོང་། སོང་གུཌ་བོའི་སོང་། ཌིས་ཊརབ་མ་ཅོ་སོང་། ངས་སྐ་གུཌ་བོའི། ཡ་ཇུ་ལེ་དགོངས་པ་སལ། དགོངས་པ། རུ་གོ་མ་ཅིག་གི་པེན་ཡོང་སྟངས་ལེ། ད་ཤིང་ཟེར་སྤེ་ར་བརྗེད་སོང་ལེ། འོ་དེ་ནེ་སྤྱོད་འཇུག་དེ་བཟོད་པ། མི་མང་པོ་ཞིག་གིས་ཧྲོ་ཧྲོ་ཡོང་བ་རག། ཧྲོ་ག་ཟུག་ཀོན་ཊྲོལ་ཅོ་ཟེར་རུག་པ་ཡ་ལེ། དེ་ནེ་བཟོད་པའི་སྐོར་ལ་ངས་ཚིག་དེ་ཅེབ་ཊར་པོ་ངས་ཙ་པིག་ཁྲིད་ཡིན་བསམ་ཡ་ལེ། ཡོང་ཆེ་ཆ་ནེ་མན་ཌེ་ཞག་མ་གཉིས་སི་སྟིང་ནེ་ཡང་ན་དེ་སྟིང་ནེ་ནེགསྚ་ཕྲའི་ཌེ་ཙོགས་ཤིག་ད་ངས་བསྟན་པ་ཡང་ངས་ཨིན་སི་ཊ་གྷ་རམ་མེ་ཀ་ངས་ཁྱབ་བསྒྲགས་ཅོ་ཡིན། དེ་བོ་ཡིན་ན་ང་ད་དེ་བོ་ཁྲིད་ན་ཚིག་ཕན་ཐོགས་ཆེན་མོ་ཡོང་གི་ཡ་ལེ། ཡ་ཇུ། ད་གོ་མ་ང་ད་ཆོས་སིལ་ཡིན་ཇུ། ཆོས་ཟེར་ན་དེ་ནེ་ཚང་མ་ད་པ་ཏ་ཡོད་ཀྱག། གོ་མེ་ཀ་སྐྱབས་འགྲོ་སིལ་ཆ་སིན་ནོག། དེ་ནེ་སྐྱབས་འགྲོའི་ནང་ནེ་ཡང་སྐྱབས་འགྲོ་ཆ་ཚང་བ་ཞིག་པུ་ར་ཕུན་སུམ་ཚོགས་པ་ཞིག། དེ་ནེ་མ་ནམ་བཞི་སྐོར། མ་ནམ་བཞི་སྐོར་ཟེར་མཁན་པོ་ནོག་ལེ། མ་ནམ་བཞི་སྐོར། མ་ནམ་བཞི་སྐོར་ཟེར་ན་དེ་ནེ་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཟེར་མཁན་ནི་གཞི་ཅན་པོ་ཞུ་ནོག། མ་ནམ་བཞི་སྐོར་ཞུ་ནོག་ལེ། དེ་ནེ་ཚང་མ་ལག་པའི་ཐལ་མོ་སྦྱར་ར་མཛད། དེ་ནེ་ལག་པ་འི་ཙོགས་བུང་བུང་ཅོས་སོང་ལེ། ལག་པ་བུང་བུང་ཅོས་ཏེ་དེ་ནེ་འཕགས་པ་སྤྱན་རས་གཟིགས་ཀྱི་ཕྱག་ན་ཁོ་ནོར་བུ་བསྣམས་མཁན་ཙོགས་ལ་དེ་ནེ་ཨོ་རྩ་ བའི་བླ་མ་སུ་རྩི་ཡ་མཛད་ན་ཧ་ལེ་བཀའ་དྲིན་ཅན་ནི་རྩ་བའི་བླ་མ་དྲིན་ཅན་རྩ་བའི་བླ་མ་ཏེ་ནེ་ནོར་བུ་ཞིག་ཕུལ་ཏེ་ལག་པའི་ནང་ཁོ་ནོར་བུ་ཞིག་ཕུལ་ཏེ་ཡོད་བསམ་དགོས་ཤེས་ཤིག་ཧ་ལེ། ཏེ་ནེ་དཀོན་མཆོག་གསུམ་སངས་རྒྱས་ཆོས་དགེ་འདུན་ཏྲི་རཏྣ་སོང་ལེ། The three jewels སངས་རྒྱས་ཆོས་དགེ་འདུན་གསུམ་མ་ཏེ་ནེ་ནོར་བུ་ཕུལ་ཏེ་ཡོད་བསམ་སེ་རྒྱལ་བ་ཡིད་བཞིན་ནོར་བུ་དགེ་སློང་འབྲུག་པ་ས་སྐྱ་གོང་མ་ང་ཏང་རྩ་བའི་བླ་མ་སུ་རྩི་ཡ་མཛད་ད་ན་མ་བཀའ་དྲིན་ཆེན་མོ་ཡིན་ནོག། ཏེ་ཚང་མ་ལ་ཏེ་ནེ་ཨི་ཀ་ནེ་ང་ཏང་ལག་པ་ཐལ་མོ་སྦྱར་ཏེ་ཧ་ལེ་གསོལ་བ་བཏབ་སྟེ་གུས་པ་ནེ་མཉམ་པོ་རི་སྤེཀ་ནེ་མཉམ་པོ་ཅང་ཨི་གོ་མེད་པ་ལེ། ཨི་གོ་མེད་པ་ཨི་གོ་ཟས་མེད་པ་ང་རྒྱལ་ཟས་མེད་པ། ཏེ་ནེ་ལག་པའི་ནང་ཁོ་ཨི་ཟུག་ནོར་བུ་ཞིག་ཁུར་ཏེ་ཡོད་བསམ་སེ་ཕུལ་ཏེ་མ་རེ། ཏེ་ཟུག་ཤིག་གོ་མ་མཛད། ཏེ་ནེ་ད་ཡོག་ཏེ་བོ་སྟག་སོང་། ད་སྟག་ཁ་ཐོག་རྩ་བའི་བླ་མ་གུན་ནི་སོང་ལེ། ཏེ་ནེ་ཡོག་ཏེ་ནེ་སེམས་ཅན་གུན་ལ་ལེ། ད་སེམས་ཅན་ཚང་མ་ལ་སྙིང་རྗེ་ལེ། སེམས་ཅན་ཚང་མ་འདོད་པ་ཚིམ་ཞིག་བསམ་སེ་ནོར་བུ་ཁུར་ཏེ་ན་སེམས་ཅན་ཚང་མ་འདོད་པ་ཚིམ་ཞིག། ནོར་བུ་ཟེར་ཁན་བོ་ཝིཤ་ཕུལ་ཕིལིང་ཟེར་ནོག་པ་ལེ། ཝིཤ་ཕུལ་ཕིལིང་ཟེར་ན་ཅི་བསམ་དོན་ཡོད་ན་བསམ་དོན་ཚང་མ་འགྲུབ་ཅེས་སོང་། འོ་པེཇ་ནམ་བར་རིང་སེ་ད་ཡིན་ན་པེཇ་ནམ་བར་ཟེར་རུག་པ། ཨིན་སི་ཊ་ག་བཏང་ཁན་མེད་ན་པེཇ་ནམ་བར་མེད་དེ་ཡ་ལེ། ཨི་བོ་པེཇ་ནམ་བར་ 2 ཀ་འདུག་ལེ། ཨི་ཞལ་འདོན་ཤོག་ཏུ་སུ་མེད་ན་པེཇ་ནམ་བར་ 2 ཨིན་སྤེ་ཀ་འདུག་སོང་། འོ་མ་ནམ་ཞིག་སྐོར་ཟེར་ཁན་བོ་ཏེ་བོ་ཞིག་ཕིང་ཟད། ཏེ་ནེ་ཕྱོགས་དེབ་རྙིང་པ་ངའི་ལག་པ་མི་རུག་ལེ། ཏེ་གྲིན་ཅན་ཅན་མེད་རྙིང་པ། ཏེ་ངའི་ལག་པ་མི་རུག་ཡ་ལེ། ད་སང་ཉིན་ཙལ་པིན། སྔན་མ་ཡོད་པིན་ཏེ་ད་དང་དེ་རིང་རྙིང་པ་བོ། རྙིང་པ་སོང་པོ་སང་ཐོབ་མི་རུག་ཧ་ལེ། ཡ་ཇུ་གོ་མ། ཙེ་གོ་མ་མཛད། རྩ་བའི་བླ་མ་གུན་ལ་ནོར་བུ་ཕུལ་ཏེ་ཡིན། དཀོན་མཆོག་གསུམ་གུ་རུ་རིན་པོ་ཆེ་རྗེ་བཙུན་སྒྲོལ་མ། རྩ་བའི་བླ་མ་ཚང་མ་ལ་ཏེ་ནེ་ནོར་བུ་ཞིག་ཕུལ་ཏེ་ཡིན་བསམ་སེ་དད་པ་ན་མཉམ་པོ་གུས་པ་ན་མཉམ་པོ་ཧ་ལེ་ཏེ་ཟུག་ཅོ་བཞུགས་སེ་ཡ། ཏེ་ནེ་སེམས་ཅན་ཐམས་ཅད་ལ་སྙིང་རྗེ་ཅི་འདོད་པ་དགོས་འདོད་པ་ཚང་མ་ཚིམ་ཤེས་སི་ནོར་བུ་སེམས་ཅན་གུན་ལ་བཏང་སྟེ་ཡིན། ཅི་དགོས་ན་ཁྱེར། ངའི་ཤ་ཁྱེར། ངའི་ཁྲག་ཁྱེར། ངའི་ནོར་ཁྱེར། ངའི་དགེ་བ་ཁྱེར། ཅི་ཁྱེར་ན་ཁྱེར་བསམ་སེ་ཏེ་ཟུག་བྱམས་སྙིང་རྗེ་སྒོམ་དགོས་ས་ནོག་ལེ། ཡ་ཇུ་ཏེ་ནེ་ཏེ་སྟིང་ནེ་མ་ནམ་ཞིག་སྐོར་པོ་སིལ་ཆ་སེ་ནོག་ལེ། འོ་ཡ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་སངས་རྒྱས་ཆོས་ཀྱི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་ལོངས་སྤྱོད་རྫོགས་པའི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་ཐུགས་རྗེ་སྤྲུལ་པའི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་སངས་རྒྱས་རིན་པོ་ཆེ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་སངས་རྒྱས་ཆོས་ཀྱི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་ལོངས་སྤྱོད་རྫོགས་པའི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་ཐུགས་རྗེ་སྤྲུལ་པའི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་སངས་རྒྱས་རིན་པོ་ཆེ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་སངས་རྒྱས་ཆོས་ཀྱི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་ལོངས་སྤྱོད་རྫོགས་པའི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་ཐུགས་རྗེ་སྤྲུལ་པའི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད། བླ་མ་སངས་རྒྱས་རིན་པོ་ཆེ་ལ་སྐྱབས་སུ་མཆིའོ། ཡ་ཇུ་ཏེ་ནེ། དེ་ནི་མཉམ་པོ་མ་ནམ་ཞིག་སྐོར་སིལ་ཏེ་ང་ཏང་ཡིན་ཅི་དེ་ཅན་སྐྱབས་འགྲོ་སིལ་ཏེ་ནོག་ཤིང་སོང་ང་ཆུ་ཞིག་ལུགས་ས་ན་ལེ་ཏུ་ཏུ་ཙེ་ཀ་སར། ཏུ་ཏུ་ལ་ངོ་ཅོ་ཟེར་ཏེ་ལེ། དེ་རིང་ཏུ་ཏུ་ཙིག་ཁྲིག་མི་རག། ཡ་དེ་ནས་གུ་རུ་རིན་པོ་ཆེ་ཚིག་བདུན་གསོལ་འདེབས་ལེ། ཨོ་རྒྱན་ཡུལ་གྱི་ནུབ་བྱང་མཚམས་ཟེར་མཁན་པོ་གུ་རུ་རིན་པོ་ཆེ་ཚིག་བདུན་གསོལ་འདེབས། ད་ཡིན་ན་ཀ་ནས་ཇི་ཞིག་དཀོན་མཆོག་ལེ་ཧ་ལེ། ཡིན་ན་མ་ནས་མ་སྟས་ངེ། ཕུར། ཡིན་ན་ཀ་ཀ་ཡོད་དེ་ལེ། ཡིན་ན་ངོ་ན་རྒྱུས་སུ་ན་མོ་ལ་ཛད་ཆོག་དེ་པའི་ནང་ཀོ་ཀ་ར་འདུག། ཡིན་ན་ངས་མ་ནས་ལྟ་མི་ཤེས། ཡོད་ད་ཡོད་འགྲོ། རི་བོ་བསང་མཆོད་དེ་ཀ་མེད་དེ། འཕགས་པ་འཇམ་དཔལ་མཚན་བརྗོད་དེ་ཀ་མེད་ཀྱག། བསང་པའི་བཀྲ་ཤིས་རི་གོང་མེད་ཀ་མེད་འགྲོ། རི་བོ་བསང་མཆོད་88་ཀ་ཅིག་སྟན་ཤིང་ཟེར་ལེ། གུ་རུ་རིན་པོ་ཆེ་ཚིག་བདུན་གསོལ་འདེབས་པོ་ལེ། རི་བོ་བསང་མཆོད་དང་ཡོད་ཐིག་མི་རུག་ལེ། ཡིན་ན་ཡོད་ན་227, 226། ཡང་ཅུ་ཀ་རེ་227, 226་ཀ་དུས་བསྟན་པ། ཨོ་ཤ་བཱཤ། སུ་ནོག་ལེ་ཟེར་མཁན་པོ། ཁ་ཤས་ཀྱིས་ཟེར་ཏོག། ཐུགས་རྗེ་ཆེ། དེ་ནས་ཨི་ཀ་འདུག་ལེ། 227། 227་ཨི་ཀ་ཆབ་འདུག་ལེ། སོང་། ཡོ། དེ་ཅིག་ཕི་ཨ་ཛད། ཉིང་པེ་ན་ཀ་ཙམ། གི་རིན་བི་ན་ཀ་ཀ་ཅི་ཞིག་པ་ཏ་མེད། 227, 227། གུ་རུ་རིན་པོ་ཆེ་གོ་མ་ཛད། གུ་རུ་རིན་པོ་ཆེ་དད་པ་ཅོ་ཛད། ཡན་ཇོ། ཨོ་རྒྱན་ཡུལ་གྱི་ནུབ་བྱང་མཚམས་པདྨ་གེ་སར་སྡོང་པོ་ལ། ཡ་མཚན་མཆོག་གི་དངོས་གྲུབ་བརྙེས། པདྨ་འབྱུང་གནས་ཞེས་སུ་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཁྱེད་ཀྱི་རྗེས་སུ་བདག་འགྲོ་གི། བྱིན་གྱིས་རློབས་ཤིག་ཞེས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོ་རྒྱན་ཡུལ་གྱི་ནུབ་བྱང་མཚམས་པདྨ་གེ་སར་སྡོང་པོ་ལ། ཡ་མཚན་མཆོག་གི་དངོས་གྲུབ་བརྙེས། པདྨ་འབྱུང་གནས་ཞེས་སུ་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཁྱེད་ཀྱི་རྗེས་སུ་བདག་འགྲོ་གི། བྱིན་གྱིས་རློབས་ཤིག་ཞེས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོ་རྒྱན་ཡུལ་གྱི་ནུབ་བྱང་མཚམས་པདྨ་གེ་སར་སྡོང་པོ་ལ། ཡ་མཚན་མཆོག་གི་དངོས་གྲུབ་བརྙེས། པདྨ་འབྱུང་གནས་ཞེས་སུ་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཁྱེད་ཀྱི་རྗེས་སུ་བདག་འགྲོ་གི། བྱིན་གྱིས་རློབས་ཤིག་ཞེས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཡ་ཇུ། དེ་ནི་གུ་རུ་རིན་པོ་ཆེ་སྐུ་མདུན་ནས་བྱིན་རླབས་ཞུས་ཏེ། གུ་རུ་རིན་པོ་ཆེ་གི་ནི་བྱིན་རླབས་ཅི་ཕེ་ཞུ་ད་ལེ། ཅི་ཕེ་ཞུ་ན་གུ་རུ་རིན་པོ་ཆེ་སངས་རྒྱས་གཉིས་པ་ཞུ་ན་སངས་རྒྱས་གཉིས་པ་འཚོ་བྱེད་པདྨ་འབྱུང་ཟེར་ནོག་པ་ལེ། གུ་རུ་རིན་པོ་ཆེ་ང་ཏང་སངས་རྒྱས་གཉིས་པ་ཙོགས་ཐེ་ནོག་ལེ། ཧ་གོ་ལེ། ད་ས་ཤཱཀྱ་ཐུབ་པའི་དུས་པའི་གང་དེ་ནི་སངས་རྒྱས་གཉིས་པ་ཙོགས་མ་ཟུག་མཁས་པ་ཅི་ཡོད་དོ་མ་ནི་ཁོ་རང་བསམ་གྱིས་མི་ཁྱབ་པ། བསམ་གྱིས་མི་ཁྱབ་པ་ཟེར་ན་beyond imagination། དེ་ཟུག་སངས་རྒྱས་དྲག་པོ་ཞིག་ཀྱང་གུ་རུ་རིན་པོ་ཆེ་ཞུ་མཁན་པོ། འོ་ཡ། སྒྲོལ་མ་ཉི་ཤུ་རྩ་གཅིག། ཏེ་ནེ་ཨིན་སི་ཊ་གྷ་རམ་མི་ཀ་ཨབ་ལོཌ་ཅོ་ཁན་བོ་51གི་ཀ་ཡོད། ཨིན་ནའང་211། ཏེ་ད་ང་ཡི་དུ་རག་ལེ། ཡི་ཀ་211། 211་རྒྱབ་པོ་ཟིག་སན། 212་ཅི་ཟེར་ན་པོ་ཏ་ལའི་ནིན་ཆེན་འོ་ཟིག་ག་མི་སིལ། ཁ་ཏང་སྒྲོལ་མ་ཉི་ཤུ་རྩ་གཅིག་སིལ་དང་ཁྲིམས་མི་ར་ལེ། 212་ཞལ་འདོན་ཕྱོགས་བསྡུས་པའི་སོ་མི་ན་ལེ། ཨིན་སི་ཊ་གྷ་རམ་མི་ཀ་ཨབ་ལོཌ་ཅོ་ཁན་བོའི་ནང་51་51་སོང་། ཡ་ཏེ་ནེ་རྗེ་བཙུན་སྒྲོལ་མ་ཙེ་གོ་མ་ཟད། སྒྲོལ་མ་ལྗང་ཁུ། ད་སྒྲོལ་མ་ལྗང་ཁུ་ཙོགས་ཤིག་གོ་མ་ཟད། ཅི་ཟེར་ན་སྒྲོལ་མ་ལྗང་ཁུའི་ནང་གོ་སྒྲོལ་མ་ཚང་མ་ཐིམ་སོང་ཀྱག་ལེ། སྒྲོལ་མ་ཉི་ཤུ་རྩ་གཅིག་ཆ་ཚང་ཐིམ་སོང་ཀྱག། ཡ་ཇུ། ཨོཾ་རྗེ་བཙུན་མ་འཕགས་མ་སྒྲོལ་མ་ལ་ཕྱག་འཚལ་ལོ། ཕྱག་འཚལ་ཏཱ་རེ་མྱུར་མ་དཔའ་མོ་ཏུཏྟཱ་ར་ཡི། འཇིགས་པ་སེལ་མ་ཏུ་རེ་གདོང་དགུ། སྦྱིན་པའི་སྒྲོལ་མ་གསོལ་བ་ཡི་གེ་ཁྱོད་ལ་འདུད། ཕྱག་འཚལ་སྒྲོལ་མ་མྱུར་མ་དཔའ་མོ། ཞལ་ནི་སྒོ་གཅིག་གློག་དང་འདྲ། འཇིག་རྟེན་གསུམ་མགོན་ཆོས་ཀྱི་ཞལ་གྱི་གེ་སར་བྱེ་བ་ལས་ནི་བྱུང་། ཕྱག་འཚལ་སྟོན་ཀའི་ཟླ་བ་ཀུན་ཏུ་གང་བ། བརྒྱ་ནི་བརྩེགས་པའི་ཞལ། སྐར་མ་སྟོང་ཕྲག་ཚོགས་པ་རྣམས་ཀྱིས་རབ་ཏུ་ཕྱེ་བའི་འོད་རབ་འབར། ཕྱག་འཚལ་གསེར་སྔོན་ཆུ་ནི་སྐྱེས་ཀྱི། པདྨའི་ལྗགས་ནི་རྣམ་པར་འགེམས། སྦྱིན་པ་བརྩོན་འགྲུས་དཀའ་ཐུབ་ཞི་བ་བཟོད་པ་བསམ་གཏན་སྤྱོད་ཡུལ་ཉིད། ཕྱག་འཚལ་དེ་བཞིན་གཤེགས་པའི་གཙུག་ཏོར་མཐའ་ཡས་རྣམ་པར་རྒྱལ་བར་ཤོག། མ་ལུས་ཕ་རོལ་ཕྱིན་པ་ཐོབ་པའི་རྒྱལ་བའི་སྲས་ཀྱི་ཞིང་དུ་བསྟིམ། ཕྱག་འཚལ་ཏུཏྟཱ་ར་ཧཱུྃ་ཡི་གེ། འདོད་དང་ཕྱོགས་དང་ནམ་མཁའ་གང་། འཇིག་རྟེན་གསུམ་པོ་ཞབས་ཀྱིས་མནན་ཏེ། ལུས་པ་མེད་པར་འགུགས་པར་ནུས། ཕྱག་འཚལ་བརྒྱ་བྱིན་མེ་ལྷ་ཚངས་པ་རླུང་ལྷ་སྣ་ཚོགས་དབང་སོགས་འཇོམས། འབྱུང་པོ་རོ་ལངས་དྲི་ཟ་རྣམས་དང་གནོད་སྦྱིན་ཚོགས་ཀྱི་མདུན་ནས་དང་། ཕྱག་འཚལ་སྒྲ་གཅན་ཆ་དང་བེར་གྱི་ཕ་རོལ་གྲོང་པ་རབ་ཏུ་འཇོམས། ཡིད་ཀུན་ཡོངས་ཀྱང་ཞབས་ཀྱིས་མནན་ཏེ། མེ་འབར་འཁྲུག་པ་བཞིན་དུ་འབབ། ཕྱག་འཚལ་ཏུ་རེ་འཇིགས་པ་ཆེན་པོའི། བདུད་ཀྱི་དཔའ་བོ་རྣམ་པར་འཇོམས། ཆོས་ཀྱི་ཞལ་ནི་དྲུག་ཉིད་བསྟན་ཚེ། དགྲ་བོ་ཐམས་ཅད་མ་ལུས་སྲུང་། ཕྱག་འཚལ་དཀོན་མཆོག་གསུམ་མཚོན་ཕྱག་གི་སོར་མོས་ཐུགས་ཀར་རྣམ་པར་འགེམས། མ་ལུས་ཕྱོགས་ཀྱི་འཁོར་ལོས་བརྒྱན་པའི། རང་གི་དབུ་རྒྱན་བསོད་ནམས་གྲངས། ཕྱག་འཚལ་རབ་ཏུ་དགའ་བར་བྱེད་པའི། དབུ་རྒྱན་དབུ་རྒྱན་ཕྲེང་བས་སྤྲས། བཞད་པ་རབ་བཞད་ཏུཏྟཱ་ར་ཡིས། ཀླུ་དང་འཇིག་རྟེན་དབང་དུ་མཛད། ཕྱག་འཚལ་ས་གཞི་སྐྱོང་བའི་ཚོགས་རྣམས་ཐམས་ཅད་འགུགས་པར་ནུས་མ་ཉིད། དྲུག་གཉིས་གཡོ་བའི་ཡི་གེ་ཨོཾ་གིས། ཕོངས་པ་ཐམས་ཅད་རྣམ་པར་སྒྲོལ། ཕྱག་འཚལ་ཟླ་བས་མཐུན་པའི་དབུ་རྒྱན། བརྒྱན་པ་ཐམས་ཅད་ཤིན་ཏུ་འབར། རལ་པའི་ཁྲོད་ན་འོད་དཔག་མེད་ལས། རྟག་པར་ཤིན་ཏུ་རབ་མཛེས། ཕྱག་འཚལ་བསྐལ་པ་ཐ་མའི་མེ་ལྟར་འབར་བའི་ཕྲེང་བའི་དབུས་ན་གནས། གཡས་བརྐྱང་གཡོན་བསྐུམ་ཀུན་ནས་བསྐོར་གྱིས། དགྲ་ཡི་དཔུང་ནི་རྣམ་པར་འཇོམས། ཕྱག་འཚལ་ས་གཞིའི་ངོས་ལ་ཕྱག་གི་མཐིལ་གྱིས་གནོན་ཅིང་ཞབས་ཀྱིས་གཏོར། དྲུག་གཉིས་སྤྱན་གཟིགས་ཡི་གེ་ཨོཾ་གིས། རིམ་པ་བདུན་པོ་རྣམས་ནི་འགེམས། ཕྱག་འཚལ་བདེ་མ་དགེ་མ་ཞི་མ། མྱ་ངན་འདའ་ཞིང་སྤྱོད་ཡུལ་ཉིད། གསོལ་བ་ཨོཾ་དང་ཡང་དག་ལྡན་པས། སྡིག་པ་ཆེན་པོ་འཇོམས་པ་ཉིད། ཕྱག་འཚལ་ཀུན་ནས་བསྐོར་བ་དགའ་བས། དགྲ་ཡི་ལུས་ནི་རབ་ཏུ་འགེམས། ཡི་གེ་བཅུ་པའི་ངག་ནི་བཀོད་པས། རིག་པ་ཧཱུྃ་ལས་སྒྲོལ་མ་ཉིད། ཕྱག་འཚལ་ཏུ་རེ་ཞབས་ནི་བརྡབས་པས། ཨོཾ་གྱི་རྣམ་པའི་ས་བོན་ཉིད། རི་རབ་མན་དཱ་ར་དང་པད་སྲིན། འཇིག་རྟེན་གསུམ་རྣམས་གཡོ་བ་ཉིད། ཕྱག་འཚལ་ལྷ་ཡི་མཚོ་ཡི་རྣམ་པའི། རི་དྭགས་དག་ཅིང་ས་ན་གནས། ཏཱ་ར་ 20 བར་གྱི་ཡི་གེ། དོན་རྣམས་མ་ལུས་པ་ནི། ཕྱག་འཚལ་ལྷ་ཡི་ཚོགས་རྣམས་རྒྱལ་པོ། ལྷ་དང་མིའམ་ཅི་ཡི་སྡེ། ཀུན་ནས་གོ་ཆ་དགའ་བ་བཞིན་གྱིས། སྲོག་དང་རྨི་ལམ་ངན་པ་སེལ། ཕྱག་འཚལ་ཉི་མ་ཟླ་བ་རྒྱས་པའི། ཕྱག་གཉིས་པོ་ལ་འོད་རབ་གསལ། ཧ་ར་ 20 ཏུཏྟཱ་ར་ཡིས། ཤིན་ཏུ། ཡང་དག་ལྡན། གདོན་དང་རོ་ལངས་གནོད་སྦྱིན་ཚོགས་རྣམས་འཇོམས་པ་ཏུ་རེ་རབ་མཆོག་ཉིད། རྩ་བའི་སྔགས་ཀྱི་བསྟོད་པ་འདི་དང་། ཕྱག་འཚལ་བ་ནི་ 20 རྩ་བཞི། ཡ་ཏེ་ནེ་ཏེ་སེ་ན་སྒྲོལ་མ་དཀར་མོ་སྒྲོལ་མ་དཀར་མོ་ཅིག་ཕིངས་སལ་སྒྲོལ་དཀར། ཏེ་ནེ་ཡོག་པོ་ནོག་ལེ། ཨིན་ན་པེཇ་ནམ་བར་པོ་ཞུས་ཏ་ནི་ཡ་ཏེ་ནེ་ཁོ་རང་ཉམ་པོ་ནོག་215། ཨིན་ན་215འི་ཀ་དུག་ལེ། ཏེ་ནེ་འདི་ཞག་ཨིན་སི་ཊའི་ཀ་ཨབ་ལོཌ་ཅོ་ཁན་པེ་ནང་ཁུ་ག་པེཇ་ནམ་བར་57། 57། ད་ཁ་ཏ་ཉམ་པོ་སིལ་ཅ་ནོག་ཧེ་ལེ། ཨོཾ། གོ་བ་ལས་གྲོལ་ཏཱ་རེ་མ། དུག་དང་རོ་ཡི་འཇིགས་ཀུན་སྒྲོལ། དུག་རོའི་སྣང་བ་རྣམས་ལས་སྒྲོལ། སྒྲོལ་མ་ལ་ཡང་བྱང་འཚལ་ལོ། པདྨ་དཀར་པོའི་དབུས་གནས་པའི། ཟླ་བའི་གཟུགས་ཀྱི་གདན་སྟེངས་སུ། རྡོ་རྗེ་སྐྱིལ་ཀྲུང་ཅན་མཛེས་མ། མཆོག་སྦྱིན་མ་ལ་བྱང་འཚལ་ལོ། སངས་རྒྱས་ཟླ་བའི་མདོག་འདྲ་ཞིང་། ཟླ་བ་ལ་ནི་རྒྱབ་བརྟེན་མ། རྒྱན་རྣམས་ཐམས་ཅད་ཡོངས་སུ་རྫོགས། ཨུཏྤལ་བསྣམས་ལ་བྱང་འཚལ་ལོ། 16 ལོ་ལོ་ལུས་དང་ལྡན། རྫོགས་སངས་རྒྱས་ཀུན་དེ་ཡི་སྲས། བདུད་རྩིའི་སྒོ་ནས་སྦྱང་བའི་ཡུམ། འཕགས་མ་སྒྲོལ་མ་ལ་ཕྱག་འཚལ། འཁོར་ལོ་དཀར་མོ་འོད་ཟེར་དཀར། རྩིབས་བརྒྱད་ལ་ནི་ཡི་གེ་བརྒྱད། ཡོངས་སུ་བསྐོར་བའི་རྣམ་པ་ཅན། འཁོར་ལོ་ཅན་ལ་ཕྱག་འཚལ་ལོ། ཞིང་ཁམས་ཐམས་ཅད་ཡོངས་སུ་དག་པ་ལ། རིན་ཆེན་མེ་ཏོག་མང་པོ་གཅལ་དུ་བཀྲམ། དུས་གསུམ་སངས་རྒྱས་ཐམས་ཅད་བསྐྱེད་པའི་ཡུམ། ཡུམ་གྱུར་སྒྲོལ་མ་ཁྱོད་ལ་ཕྱག་འཚལ་ལོ། འཕགས་མ་སྒྲོལ་མ་སྒྲོལ་མཛད་ཡུམ། ཡིད་བཞིན་འཁོར་ལོ་མཚན་དཔལ་མ། ལྷ་མོ་ཁྱོད་ལ་གསོལ་བ་ནི། བདག་གི་ཚེ་ཡི་བར་ཆད་དང་། ནད་དང་སྡུག་བསྔལ་ཐམས་ཅད་ལས། ནུས་ལྡན་ཁྱོད་ཀྱིས་བསྐྱབ་ཏུ་གསོལ། མཆོག་དང་ཐུན་མོང་དངོས་གྲུབ་ཀུན། མ་ལུས་བདག་ལ་གནང་བར་མཛོད། འཕགས་མ་ཁྱོད་ལ་དེ་བཞིན་པ། དེ་ལ་རྟག་ཏུ་བུ་བཞིན་དགོངས། བདག་ཀྱང་ཁྱོད་ལ་གསོལ་འདེབས་ཀྱིས། ཐུགས་རྗེའི་ཕྱག་གིས་བཟུང་དུ་གསོལ། བླ་མེད་ཀུན་ཏུ་དམ་འདྲའི་ཏོག། སྐྱེ་འཆི་འདུལ་བའི་ཕྱག་མཚན་ཅན། གཟུགས་བཟང་རིན་ཆེན་རྒྱན་གྱིས་སྤྲས། མཛེས་པའི་དར་གྱིས་མིག་གཡོ་ཅན། པདྨ་ཟླ་བའི་ལྟེ་བའི་གཟུགས། ཞབས་གཉིས་རྡོ་རྗེའི་སྐྱིལ་ཀྲུང་བཞུགས། ཞལ་གཅིག་ཕྱག་གཉིས་འཛིན་པ་ཅན། དུས་གསུམ་སངས་རྒྱས་བསྐྱེད་པའི་ཡུམ། ལྷ་མོ་ཁྱོད་ལ་རྟག་ཏུ་འདུད། ཁྱོད་ལ་དཔག་བསམ་འདོད་པས་ན། བདག་ཅག་བྱང་ཆུབ་སྒྲུབ་པ་ལ། དེང་འདི་ནས་བཟུང་བྱང་ཆུབ་བར། མི་མཐུན་ཕྱོགས་རྣམས་ཞི་གྱུར་ཅིང་། མཐུན་རྐྱེན་ཕུན་སུམ་ཚོགས་པར་ཤོག། ད་ལྟ་ནི་མཉམ་པོ་ཡོད་དེ་ནོག་ཧེ་ལེ། ལྷ་མོ་ལ་གུས་ཡང་དག་ལྡན་པའི་བློ་ལྡན་གང་གིས་རབ་ཏུ་ཞི། སྲོད་དང་ཐོ་རངས་ལངས་པར་གཟིགས་ནས། དྲན་པས་མི་འཇིགས་ཐམས་ཅད་རབ་སྟེར། སྡིག་པ་ཐམས་ཅད་རབ་ཏུ་ཞི་བ། ངན་འགྲོ་ཐམས་ཅད་འཇོམས་པ་ཉིད། རྒྱལ་བ་བྱེ་བ་ཕྲག་བདུན་རྣམས་ཀྱིས། མྱུར་དུ་དབང་ནི་བསྐུར་བར་འགྱུར། དེ་ལས་བྱེ་བ་ཉིད་ནི་ཐོབ་ཅིང་། སངས་རྒྱས་གོ་འཕང་མཐར་ཐུག་སྟེར། དེ་ཡི་དུག་ནི་དྲག་པོ་ཆེན་པོ། དེ་ནི་སྤང་ཞེས་ཡང་སྒྲོག། གསོད་པ་དང་ནི་སྟོང་པ་ཉིད་ཀྱང་། དྲན་པས་རབ་ཏུ་སེལ་བ་ཉིད། གདོན་དང་རིམས་དང་དུག་གིས་གཟིར་བའི། སྡུག་བསྔལ་སོགས་ནི་རྣམ་པར་སྤང་། སེམས་ཅན་གཞན་པ་རྣམས་ལ་ཡང་བསྔོ། ངན་སོང་དོན་དུ་མངོན་པར་སྤྱོད། ཕུན་དུ་བས་ནི་བུ་དོན་འགྱུར་ཞིང་། ནང་དུ་བས་ནི་ནོར་རྣམས་ཉིད། འདོད་པ་ཐམས་ཅད་ཐོབ་པར་འགྱུར་ལ། རྐྱེན་རྣམས་མེད་ཅིང་སོགས་འཇོམས་གྱུར་ཅིག། འོ་ད་དེ་ནི་མཉམ་པོ་ན་ཡང་། རྗེ་བཙུན་བཅོམ་ལྡན་འདས་མ་ཐུགས་རྗེ་ཅན། བདག་དང་མཐའ་ཡས་སེམས་ཅན་ཐམས་ཅད་ཀྱི།